ହଁ, ଇଟା ହାତେ ଧରିକିରି ପଲାଉଥିଲି। ସେଟା ଆନିଥିଲ କାଁ ଗୋ? ସେଟା ବେଲେ କାଣା ପିଲା? ଏଟା ଶୁନି ପାଇଲ? ସେ ଲମ୍ପଟା ଗୋ, ଲମ୍ପଟା। ନା ଗୋ ମାମୁ, ଇ ଲମ୍ପଟା ବେଲେ ଫେର୍ କାଣା? ସେ ଅଗରବତୀ ଗୋ, ଅଗରବତୀ। ଅଗରବତୀ? ହଏ, ହଏ, ହଏ। ହେଟା ଫେର୍ କାଣା ଗୋ ମାମୁ? ହେଟା କାଣା? ଧୂପକାଠି, ଧୂପକାଠି। ଧୂପକାଠି? ହଲାସନ୍, ହଲାସନ୍, ଖୁଚି ଦେସନ୍ ବାପା, ଓ ଇଆ ଶାଲି। ନା ରେ ଗଜା ବୈଶ୍ୟା। ହେ ବାବା ଯେନ୍ କାଣା କହେଲ, ହଲାସନ୍, ହଲାସନ୍, ତୋର୍ ଥୁତନା ତିନି କେ ଯେନ୍ ଜାକି ନେସନ୍। ହେଥି ଲାଗି ୟେସ୍ ଡାର୍ଲିଂ କହେସନ୍। ନାଇଁ ଗୋ, ତଲେ, ତଲେ ବୋଇଲି ଗୋ। ତଲେ ଗା। ହଏ, ହଏ, ହଏ। ମାମୁ ଗୋ। ସେଟା ବେଲେ କାଣା ପିଲା? ଏ ହଁ, ହେଟା ଗୋ। ନା ରେ ଗଜା ବୈଶ୍ୟା, ଯେନ୍ଟା କହେବୁ ପୁରା ସିଧା ସିଧା କହ, ନାହେଲା କଥା ତୁଇ ନାଇଁ କହବୁ ନା ତ ତୋର୍ ଥୁତନା ପୁରା ଫଟାଇ ଦେମି। ସେଟା ଗୋଲ ଗୋଲଟା ବୋଲୁଥିନି। କାଣା ଗୋଲ ଗୋଲଟା? ଗୋଲ ଗୋଲଟା ବୋଲେ ଲାଗି ପଡୁଥିବ, ଜାନୁଛେଁ ଯେ। ନାଇଁ ଲାଗବି ନା, କାଣା ହେଲା କଥା କହବ ଯେ? ଡବଲ ଅଣ୍ଡା ଛତୁଆ ଗୁଣ୍ଡ ବୋଲୁଛ କା, ହେଟା ନାଇଁ ସେ। ଆ କାଣା ସେ? ନେଡୁ, ନେଡୁ, ନେଡୁ। କାଏଁ ଲେଡୁ? ନେଡୁ ଗୋ। କାଏଁ ଲେଡୁ ଗୋ? ଲିଆ ଲଡୁ, ଲିଆ ଲଡୁ। ଲିଆ ଲଡୁ। ଏ ମାମୁ, ଦେଖାଇମି। ହେଁ? ଦେଖାଇମି। ଭାଗ ଗଜା ବୈଶ୍ୟା। ବର୍ଷା ଦିନେ ଆର୍ ଫେର୍ ଅସ୍କଟାଉଛେ ଯେ ହେବା କାଏଁ? ନି ଅସ୍କଟାମି ନ କାଏଁ? ହଏ, ହଏ, ହଏ। ଏ ମାମୁ ଗୋ, ହେନ୍ତା ହେଲେ ତୁମେ ମତେ ଇନକେ କାଁ ହେଲା ଡାକ୍ ଦେଲ, କାଁ କରି ଡାକ୍ ଦେସ? ଆଇଲ ଗଲ, ବନେ କଲ ପୁତ୍ତା, ମତେ ଭଲ ଲାଗଲା। ହଁ। କେତେ ଭଲ ପାଏସିନି କାଏଁ ଗୋ? ସତେ? ଆଗୋ, I love you ଗୋ। ଭାଗ ରେ ଗଜା ବୈଶ୍ୟା। ମୁଇଁ ତୁମକୁ ଭଲ ନାଇଁ ପାଏ। I miss you ଗୋ। ତୁମେ ଗନ୍ଧଉଛ। ଗନ୍ଧୁଛେ? ହଁ। ପରଫ୍ୟୁମ ମାରି କରି ଆଇଛେ ଗୋ। କେତେବେଲେ? ହେତେବେଲେ ଗୋ। ହେଟା ବି ଗନ୍ଧୁଛେ। ଆଗୋ। ଓ ଗୋ। ତମର ନା, ତମର ଗାଁ ଟିକେ କହିଲ ତ, ବୋଲେ ପାନ୍ କାନ୍ ଟିକେ ଢାଲତି ବୋଲୁଥିନି। ହେତି ଲାଗି ମୁଇଁ ଇନକେ ନାଇଁ ଆସୁଥିଲି। ହେଁ? ତୁମର ହେ ଗୁଟେ କଥା ଲାଗି ବୋଲିକି ଇନକେ ନାଇଁ ଆସୁଥିଲି। କାଁ ହେଲା ଯେ? ନା ଗୋ ମାମୁ, ତୁମର ଦିହେଁ ଲାଜ୍, ସରମ, ଇଜତ, ମହତ କିଛି ନାଇଁ ନ କାଁ ରେ ପିଲା? କିଛି ନାଇଁ ନା, କିଛି ନାଇଁ ନା, ସବୁ ଏତେ ଲୋକର ଭିତରେ ଯେନ୍ ତୁମେ ମୋର୍ ନାଁ ଗାଁ ଯେନ୍ ପଚରାଉଛ? ଏ ମା, ସବୁ ଏ ବାରିଆଡ଼ର ବତାରା ଖୁଚି ଦେଇକି ରହିଛେଁ ପୁତା। ସତେ? ହଏ, ହଏ। ଏ ମାମୁ, ଇ ସଭେ ଶୁନବେ, ତୁମକୁ କାଣା ଭଲ୍ ଲାଗବା କାଏଁ? ତୁମେ ଏକଲା ଥିତ ମତେ ପଚରେଇଥିତ, ମୁଇଁ ତୁମକୁ କହି ଦେଇଥିତି। ଏକଲା ଟିକେ ମତେ ଡର ଲାଗସି ଗୋ ତୁମକେ। କାଁ ହେଲା ଯେ? କାଁ ହେଲା ଯେ? ଧରି ପୁତକି ଦେମି ବସ କିନି ବାଲକେ। ହେନ୍ତା କି? ଏ ମାମୁ, କିହେ ନାଇଁ ଥିଲା ବେଲେ ହେଟା ହେନ୍ତା କରସି। ଲୋକ୍ ଥିଲା ବେଲେ ନାଇଁ କରେ ଗୋ ତୁମକୁ। ଥିଲା ବେଲେ ନାଇଁ କରବ ମତେ। କାଁ କରବ, ସିନ୍ଦରା ମାର୍କେ ଚିରପଟ ଟାନି ଦଉଛେ କି ନି ଗୋ? ସତେ କାଁ? ଏ ମାମୁ, ମୋର୍ ନାଁ ହେଲା ଯେ କଲ୍ୟାଣୀ, ଆମର୍ ଡିଷ୍ଟ୍ରିକ୍ଟ ହେଲା ସମ୍ବଲପୁର, ଆମର୍ ଥାନା ହେଲା ଧମା, ଆମର୍ ବ୍ଲକ ହେଲା ମାନେସର, ଆମର୍ ଗାଁ ହେଲା ବରଗାଁ। ବରଗାଁ। ନମସ୍କାର ମା। କାଁ ହେଲା ଯେ? ଏ ତୁମର ନାରୀ ଇଟା କାଣା ବୋଇଲା? କଲ୍ୟାଣୀ। ଇଟା ନାଇଁ ଚଲେ ପୁତା। ଆ କେନ୍ଟା ଚାଲବା? ହେଁ? କେନ୍ଟା? ଆଗୋ, ତୁମେ କେନ୍ତାଟା? ତୁମେ କେନ୍ତାଟା? ଏ ମା, ଅଭ୍ୟାସ ରହିଯାଇଛେ କି ନି ଗୋ? ହେନ୍ତାଟା। କହ ଦେଇଛ ଆର୍ କେନ୍ତା ହେବା? ହେ ମାମୁ। ଚୁମୋ ବାରି ଘିଚି ନେଇଛେ କି ତମରଟା ଗୋ? ସତେ? ହଏ, ହଏ। ଏଇ ମୋରେ ନାଗର ବର ମୋର୍ ଗଲାର ହାର। ତୁମେ ହେନ୍ତା ଲାଗୁଛ ବୋଲେ ମୁଇଁ ପଲାମି ନ। ସତେ? ବିଲକୁଲ ନାଇଁ କର। ସତେ ତ? ଏ ମୋରେ ନାଗର ବର ମୋର୍ ଗଲାର ହାର। ଏ ମୋର୍ ମଲି ଟଗର ଗୋ ବାସତର। ମାମୁ ଗୋ। ଏ ମୋର୍ ନାଗର ବର ମୋର୍ ଗଲାର ହାର। ଏ ଗାଡ଼ସୁଆ, ମୁଇଁ ତୋର୍ ସାଙ୍ଗେ ନାଇଁ ଯାଏ କି ହେ ତୋର୍ ସାଙ୍ଗେ ବି ବିଲକୁଲ ନାଇଁ ଯାଏ। ମୁଇଁ ଏକଲା ଯାଏସି। ୱାନ୍, ଟୁ, ଥ୍ରୀ, ଆଉ ପାଣି ନ ନେଲେ ଯେ ଅଲ୍ ଇଣ୍ଡିଆ ସବୁ କିଛି ଫ୍ରି ହେ। ହଁ। ଆ କେନ୍ତା ସିନେ? ଏ ମୋର୍ ନାଗର ବର ମୋର୍ ଗଲାର ହାର। ଏ ଗାଡ଼ସୁଆ, ନାଗର ବର ମୋର୍ ଗଲାର ହାର। ବୟସ ମୋର୍ 16 ଯେ 17। ଏ ମୋର୍ ମଲ୍ଲୀ କହଁର ଗୋ ବାସତର। ଏ ମୋର୍ ମଲ୍ଲୀ ହଗୁଛେ ରେ ବୋଲୁଛେଁ। ହଁ, ତୋର ମୁହେଁ ହଗୁଛେ ରେ ଗଜା ବଇସିଆ। ନାଇଁ ଗୋ, ହେନକେ ନାଇଁ ଯିବୁ, ଲାଟ୍ରିନ୍ ଅଛେ ଆମରଟା, ଯିବୁ ହେନକେ। କେନକେ ଯିମି? ହଏ, ହଏ, ହଏ। ଏ? ଓ! ହେନ୍ତା ହେଲେ ହେଲା ଭାଲ ମୋର ନା? ହେଲା କେଁ? ହେଇଥିଲେ କେତେବେଲୁ ଜନା ପଡତା ନା ଗୋ। କେନ୍ତା? କେନ୍ତା? ହେଇଥିଲେ କେତେବେଲୁ କରତା ନା। ହେନ୍ତା କରତା? ହଏ, ହଏ। କିଏ ମାଗେ ମତେ ଚୁମାରେ ପିଲା, କିଏ ମାଗେ ମତେ ଦିଲ। ଚାନ୍ଦିନୀ ରାତି ମୋର ମନ ଆକାଶ ତରା କରେ ଝିଲମିଲ। ରାଜକୁଲି ମୁଇଁ ଗୋଲାପ ରାନୀ ହସୁଥିସି ଖିଲ ଖିଲ। ମତେ ଦେଖି କରି କଲା ଭମର ମନ ହେସି ଚିଲମିଲ। ତମର ଯେତେ ପିଲା ଜାତି ଗୋ, ସଭେ ତ ବର ଦେବତୀ। ତମର ଯେତେ ପିଲା ଜାତି ମା, ସଭେ ତ ବର ଦେବତୀ। ଛୁଆଁ ଛାଡ଼ ନାଇଁ କର। ରହ, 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 ରହ। ଆଁ? ଠିକ୍ ହେଲା ବେଲକେ ରହ, ରହ। ଦେଖ ତ ଯେ। ଏ ମାମୁ, ହେନ୍ତା କରି ବୁଡ଼ବୁଡ଼ି ହେବୁ ଯେ କେନ୍ତା କରମି? କାଁ କରବୁ, ତୋରଟା ଘିଚୁଛେ କି ନି ଗୋ ମତେ? ମୋରଟା ଘିଚୁଛେ? ନା ଗୋ, ମୋର ପାଖେ କାଣା ଅଛେ ତୋତେ ଘିଚଲା? ଏ ମା, ଚୁମକ, ଚୁମକ। ହେନ୍ତା କା? ହଏ, ହଏ। ଏ ମୋରି ନାକର ବର, ମୋର ଗଲାର ହାର। ନାକର ବର, ମୋର ଗଲାର ହାର। ବୟସ ମୋର 16 ରେ 17। ଏ ମୋର ମଲ୍ଲୀର କହର ମା ବାସ ଅତର। ଏ ମୋର ମଲ୍ଲୀର କହର ମା ବାସ ଅତର। ବୟସ ମୋର 16 ରେ 17। ଆ, ଆ, ବୁଡ଼ବୁଡ଼ି ହ। ଆ, ଖୁସି ହବୁ, ଆ। କାଣା ବାକି ହେତେ ଦୂରେ ରହୁଛୁ? ନା ଗୋ ମାମୁ। ହେଲା ଭେଲ ମୋର ନା ଗାଁ। ହେଲା କେ ମୋର ନା ଗାଁ? ତମର ନା ଗାଁ? ହୁଁ। ଏ ମା, ଇଟା ନି ଚଲେ ପୁତା। କେନ୍ତା ନାଇଁ ଚଲେ ଗୋ ମୋର ମାମୁ? ଇଟା ନି ଚଲେ ଗୋ ଇନେ। କେନ୍ତା? ଇନେ ମତେ ସେ ଚାର ଅଙ୍ଗୁଲିଆଟା ଗୁଟେ ଦେ। ହେତିରଟା କହ ଗୋ। ନା ଗୋ ମାମୁ। ଇ ଚାର ଅଙ୍ଗୁଲିଆଟା ବେଲେ କାଣା? ଏ ମା, ସେ ଆଧାର କାର୍ଡଟା ଦିଅ ବୋଇଲି। ଆଗୋ ମାମୁ। ତୁମେ ଯଦି ଆଗରୁ କହିଥିତ, ହଏ, ହଏ। ମୁଇଁ ଆମର ଘରୁ ଧରିକିରି ଆଇଥିତି। ସତେ? ହଏ। ଦେଖ ସେ ହେନ୍ତା ବେଲେ। ନା ଗୋ ମାମୁ, ସେ ସୁଜିତ ଭାଇ ଆଜ୍ଞା ଇ ଗୀତରେ ମନମୁଗ୍ଧ ହେଇ 50 ଟଙ୍କା ଦେଇଛନ୍, ତାଙ୍କୁ ଆମର ଅନୁଷ୍ଠାନ ତରଫରୁ ବହୁତ ବହୁତ ଧନ୍ୟବାଦ। ଜୟ କଲା। ଜୟ। ହେନ୍ତା ହେଲେ ହେଲା କେ ମୋର ନା? ନାଇଁ ହେବାର ଗୋ। ନି ହେବାର? ହଁ, ହଁ। ବେଲେ ତୁମକୁ ପୁରା ଅରିଜିନାଲ। ଅରିଜିନାଲଟା ଦରକାର ମତେ। ଏ ମାମୁ, ମୁଇଁ ଅରିଜିନାଲଟା କେନ୍ତା କରି କହେମି? କେନ୍ତା କରି କହେମି? ଏ ମା, କଲେ କଲେ, କଲେ କଲେ କହିଦେ ପୁତା। ସତେ? ହଏ, ହଏ। ମାମୁ ଗୋ, ଯଦି କହିଦେମି ଅରିଜିନାଲଟା, ତୁମେ ନେଇ ଛାଡ଼ବ? ସିଓର। ସତେ? ହଏ, ହଏ, ନେ ସକାଲୁ ଲାଗବା ଅଛେ ଗୋ, ବସ୍ ବସେଇ ଦେମି। ନା ହେଲା? ମା ମଙ୍ଗଳା, ମା ନଙ୍ଗଳା, ମଙ୍ଗଳା ଗୋ, ମଙ୍ଗଳା। ଏ ଗଜା ବୈଶ୍ୟା। ମଙ୍ଗଳା ଗୋ। ସତେ? ହଏ, ହଏ। ଉଇ ମା, ମତେ ଚପକଲା ଚୁମାଟେ ଦେଲା। କିଏ ରେ? ଆରେ ଇ ମଲମଲିଆ ସମ୍ବଲପୁରିଆ। ଏ ମା, ଏ ସମ୍ବଲପୁର ନି ବଲ, ସବୁ ଆଗଲପୁରେ ଅଛୁଁ। ଆଁ? ଆଗଲପୁରେ ସବୁ ଅଛୁଁ, ପାଗଲ। ସତେ? ଉଇ ମା, ମତେ ଚପକଲା ଚୁମାଟେ ଦେଲା। ଆରେ ଆଗଲପୁରିଆ। କାଣା କହେମି ଏ କାଣା କହେମି ଗୋ ମାମୁଁ। ଉଇ ମା। ଆଚ୍ଛା ରେ। ଉଇ ମା, ଉଇ ମା, ମତେ ଚପଲା ଚୁମାଟେ ଦେଲା। ଇ ମଲମଲିଆ ସମ୍ବଲପୁରିଆ ରେ, ଇ ମଲମଲିଆ ସମ୍ବଲପୁରିଆ। ଆଚ୍ଛା ରେ। ହଉଛେ, ବାନି ନନି ଗୋ କାନ୍ ପାରି କରି ଶୁନ୍। ଶୁନୁଛେଁ। ଏ, ଯୋଉ ଯିମା ଗୁଡ଼ିକେ। କାଁ ହେଲା ଯେ? ଏ, ଯୋଉ ଯିମା ଗୁଡ଼ିକେ। କାଏଁଥିର୍ ଲାଗି? ପାଏନ୍ ଟିକେ ଢଲାମା। କାଁ ହେଲା ଯେ? ବାବୁ ହୋ କି ନନି ହୋ, ଦୁହେଁ ମିଶି ଖେଲାମା। ବାଗରା ଗଜା ବସିଆ, ଏତ୍କି ଲୋକ୍ ଅଛନ୍, ନାଇଁ ଢୁଲିଆ ସାଙ୍ଗେ ପରେ ଛୁଆ ଖେଲାମି ଯେ ମୁଇଁ ପରେ ହଁ କହେମି। କାର୍ ସାଙ୍ଗେ ଖେଲାବୁ ସେ? ଆଁ? କାର୍ ସାଙ୍ଗେ? ଆଉ ନାଇଁ ନ ଭାଇ ଲୋକ୍। ମୁଇଁ ଯେ ମୋର୍ ସାଙ୍ଗେ ଖେଲାବା ଗା ବୋଲି ଉସତ ହଉଛେ। ବାଗରା ଗଜା ବସିଆ, ତୁଇ ଗନ୍ଧୁଛୁ। ଏ, କାଁ ବଲବା, କାଁ ବୋଲୁଛେ, କାଁ ବଲବା? କାଁ ବଲବା? ଏ, ମଉଲ ଗଛ ବିହାନେ ବାର ହେନ୍ତି ଅଛ। ନାଇଁ ଥିତି କାଁ? ଏ, ମଉଲ ଗଛ ବିହାନେ ବାର ହେନ୍ତି ଅଛ। ନାଇଁ ରହେମି। କଲ ଲଗା ବାଲ। ଆଁ? ଠାରା ଠାରା ଶୁଇ ଯାଉଛ, ମାନେ ନୁ କାହାକେ ପାଇଛ ଭଲ? ଏ ମାମୁ। ଓ। କାହାକେ କହେମି ମନର କଥା କେ? ହଏ, ହଏ। ଆଁ? କାହାକେ? ହେ ଦେ, ହେ ଆଡ଼େ ଦେଖେଇ ଦେଲେ ମୋ। ହେଡ଼ା ପରେ ଗୋ। ଏ, କାଁ ବୋଲୁଛେ, କାଁ ବଲବା, କାଁ ବୋଲୁଛେ? କାଁ ବୋଲୁଛେ, କାଁ ବୋଲୁଛେ? ଏ, ମସ୍କ ବାଲ ସିନ୍ଦୁର ଟିକା ଦୂରକେ ଦିଶେ ଲାଲ। ହଁ। ମସ୍କ ବାଲ ସିନ୍ଦୁର ଟିକା ଦୂରକେ ଦିଶେ ଲାଲ। ସତେ କାଁ? ଚିହ୍ନା ନି କି ଜନା ନି, ବାନି ନନି ଗୋ କେନ୍ ଗାଁର ମାଲ? ସମ୍ବଲପୁରର ମାଲ। ସମସ୍ତେ ସମ୍ବଲପୁର ହେ? ହଏ। ଏ ମା ଗୋ, ନମସ୍କାର ଗୋ ତମକେ। ସତେ କେଁ? ହଏ, ହଏ, ହଏ। ଭଲେ ଥ ତଲେ ଥ ନୂଆ ବନ୍ଧର କଇଁ। ହଏ, ହଏ। ଭଲେ ଥ ତଲେ ଥ ନୂଆ ବନ୍ଧର କନି। ହଏ, ହଏ। ଆର୍ କାଦ ଚିଟକା ଚିଟକି ଦେମି ସମ୍ବଲପୁରର ନନି ମୁଇଁ। ଆରେ ବାବୁ ଯେ। କାଁ ବଲବା? ବାବୁ ଯେ କେନା? କେନା? ଏ, ହରିପାଲି ହଡାଟାଲ। ଛିଡ଼ା ଧରି, ଲୁଗାପଟା ଧରି, ହଏ ଗୋ ମାଡ଼ି। ତୋର ହେ ପେଣ୍ଡିଂ ସାର୍ କେ ଚାଲ ବେଲା। ନାଇଁ ପଲାମି ନ। ଆଗ, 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 ଆସ, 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 ଆସ। ନାଇଁ ଗୋ, ଆର୍ ହେନ୍ତା ନି କହେନ। ଦେଖ ରେ ଗଜା ବସିଆ, କେନ୍ତା କେନ୍ତା ହେଲୁ ନ ମତା ଲାଗୁଛେ। ରଇଛା ତୋତେ କେତେ ଧର୍ମିଆ ମୁରକୁଟି ରେ ମିଞ୍ଜେଇଛୁ କି ନି? କାଁ ବୋଲୁଛେ, ଜାନୁଛୁ କାଁ? କାଁ ବୋଲୁଛେ? ଇହା ଦେଖୁଁ, ଦେଖୁଁ, ଦେଖୁଁ ବୋଲୁଛେ। ହେନ୍ତା ବୋଲୁଛେ। ଆ ପାଖେ ଟିକେ ଆ। ଆଗ, ଆଗ, ଏଇଟା ବୋଲୁଥିନି ଗୋ। ସତେ? ହଏ, ଭିତରେ ପିନ୍ଧିଛ କି ନି ବୋଲୁଥିନି। ପିନ୍ଧି ଯା ଦେଖ। ହେଟା ତ ବୁଝିନି ଗୋ। ଏ, ଆର୍ କାଣା ଜାନିଛ? କାଣା ଅଛେ? ଏ ପହେଲା ପହେଲା କଲେଜ ଗଲା ବେଲେ ଧକ୍କା ମୋର୍ ସାଙ୍ଗେ ହେଲା। ଧକ୍କା ମାରି କରି ପଡ଼ି ଯାଉଥିଲି, ହଠାତ୍ କରି ଧରି ଦେଲା ଗଳାରେ। ପହେଲା ପହେଲା କଲେଜ ଗଲା ବେଲେ ଧକ୍କା ମୋର୍ ସାଙ୍ଗେ ହେଲା। ଗାଲି ଦେଲି ତାକେ ଯେତେବେଲେ ମୁଇଁ, ଭଲ୍ କରି ହସି ଦେଲା ଗଳାରେ। କାଣା କହେମି ରେ ମିଲି, କାଣା କହେମି ରେ ଜୁଲି, କାଣା କହେମି ରେ ମିଲି, କାଣା କହେମି ରେ ଜୁଲି। ହାୟ ରେ। ହାୟ ରେ, ସେ ମୋର୍ ସପନେ ଆସି ରସିଆ, ମତେ ଘାଟି ସନି ମାରି ଦେଲା ରେ, ମତେ ଘାଟି ସନି ମାରି ଦେଲା, ମତେ ଘାଟି ସନି ମାରି ଦେଲା ରେ, ମତେ ଘାଟି ସନି ମାରି ଦେଲା। ନା ଗୋ ମାମୁଁ, ହେଲା ଭଲ୍ ପିଲା, ହେଲା କେଁ? ନାଇଁ ହେବାର୍ ଗୋ। କେନ୍ତା? ହେଇଥିଲା, ଇ ପେଟ୍ ଇଟା ଖାଲି ରହେତା। ନାଇଁ ହେଲେ ନାଇଁ ହୁଏ। ଏ ମାମୁଁ, ହେନ୍ତା ହେଲେ କାଣା ବାକିର ଅଛି? କାଣା ଅଛେ ବାକି? ଏଟା ଶୁନି ପାଏବାର୍? ଏ ମାସେ ତମର ଚାରିଟା ଯୁଗରଟା ଅଛେ ଗୋ। କାଁ ବଏଲ? ତମର ଚାରି ଯୁଗରଟା ବଏଲି। ନା, ନା, ଗଜା ପଇସା। ଇ ଗୁଟା ଯୁଗର କଥା ପଚରାଲେ ତ ମୁଇଁ କହି ନାଇଁ ପାରୁଛେଁ, ଚାରି ଯୁଗର କଥା ଗଜା ପଇସା ପଚରି ଦେଲା। ଆଏଲା ମାରେ କେନ୍ତା ମୁହେଁ ମୁହେଁ କରଲ ସେ ଚାରିଆଡ଼େ ଗୋ? ଆଁ? ମୁହେଁ ମୁହେଁ କରୁଥିଲ ଯେ ବୋଲଛେଁ। କାଣା କଲି? ଜୁହାର କରୁଥିଲ ଏ ଗୋ ଚାରିଆଡ଼େ। ହେଟା କେନି, ମୁଡ଼ିଆ ମାରୁଥିଲି ସବୁ। ହେନ୍ତା କେ? ହୁଁ। ହେନ୍ତା ମୁଡ଼ିଆଟେ ମାରିରା ଚାରିଆଡ଼େ ବୋଲଛେଁ। ସତେ କେଁ? ଓଏ ହୋଏ। ହେନ୍ତା ହେଲେ କହିଦେଲେ ନାଇଁ ଛାଡ଼ବ। ହଏ ଗୋ। କିରିୟା ଗୁଟେ କର। ଏଁ? କିରିୟା ଗୁଟେ କର। ସତେ ଗୋ, ତୋର ଆଁଖି ଫୁଟି ଯା, ମୁଇଁ ନାଇଁ ଛାଡ଼ମି। ସତେ ଗୋ। ହଏ। ହେ ଶୁନ ଶୁନ ମାମୁଁ ଶୁନ ଗୋ, ଡୁଲିଆ ନାଟା ଦେମି ମୋର୍ କହି। ଆଚ୍ଛା ରେ, ଏ କାହାକେ ମାମୁଁ ଗୋ କହେବ ନାଇଁ। ଏ କାହାକେ